ደላት ተህሌኩም ሰላመቸ ትከበቶ ሓይሳም ወሓይሳት መተቅብለት ቴሌቪዝዮን ኤረትርያ፣ እግል ዮም ምሴት ዱሉይ ለሀላ አክባር እቀርግልኩም። ከክመ ልሙድ ርእስ አክባር። ርዝቅ ድዋር ደማን ለቦ አግቡይ መትነፋዕ እግል ለሀለ እግሉ ሊካት ቀደመት። እት አቅሊም ጋሽ ባርከ ውርስ ዓዳት እንደ ታየነ ወደረሰ ዲብ አጅያል እግል ልሕለፍ ለገብእ ሽቅል ለቀይም እጅትማዕ ገብአ። እት ምዴርየት አቁርደት እብ ፈረዕ ዐመል ወመንገፎ እጅትማዕየት አቅሊም ጋሽ ባርከ ለትነዘመት መሓደረት ዕላቀት ሸቃላ ወሰብ ሽቅል ተህየበት። ምን አክባር ካርጅ፣ ዴሽ ማሊ እበ ወደዩ ዐመልያት ዝያድ 50 ስሉሓም እርሃብይን ክምሰል ቀትለ ሐበረ። ቅብለት ኮርያ ዮም 12 ኦጎስት ጀርበ ባሊስቲክ ሚሳይል ወዴት። ወቬኔዙዌላ ወእስራኤል እግል 17 ሰነት ብትክት ለዐለት ዕላቀት ዲፕሎማስየተን ክምሰል በዲረ እግል ልብለሳሀ አተፈቀያ። ተፋሲል አክባር። ርዝቅ ድዋር ለልትከለስ ለከርብ ወለሰርት ሰበት ቱ፣ ደማን ለቦ አግቡይ መትነፋዕ ጀላብ እግል ለሀለ እግሉ ዲብ ውዛረት አርድ ማይ ወድዋር ናይ ዶሉ መስኡል ቅስም ድዋር አሰይድ ክብሮም አስመሮም አትፋቀደ። ሳልሕ ድሪስ ገማ ዝያድ ተፋሲል ብጎሩ። ድዋር ለልተምትም ወለኢልተምተም ሕያያን ወርሕ ለአለቦም፣ አዳም ለሸቅዩ ወናይ ጠቢዐት፣ ከዛናት፣ ሚናት፣ አግቡይ፣ መባኒ፣ አብዓት፣ አድብር፣ መሓዛት፣ ጋድሞታት፣ ድባዕ ወብዕድ ክም ከምክም ተአከዳ። ለቅስም ሐብሬ ዲባ ለአዳሌ ከም ለትሐዘዩ ዲብ ሸዐብ ከም ነሽር ለሸርሐ አሰይድ ክብሮም፣ ዲባ ሐልፈ ስኒን እበ ገብአት እዳረት ግማመት ለከስስ ድራሳት እት መዳይን ዐባይ 70 ምእታይት ግድፍ ለመሽምሽ 18 ምእታይት ህዬ ብላስቲክ ከምቱ አትአመራ። እብ አሳስ እሊ ኤረትርያ ተረብ፣ ተስዲር፣ ተውዚዕ ወመትነፋዕ ብላስቲክ እግል ትራቅብ ሐብሬ ቃኑን ዕልብ 99/2024 ዲብ ፍዕል እንዴ አውዐለት ትከድም ከም ህሌት እንዴ ሐበራ፣ ምስል ውዛረት ሐርስ እበ ትገብእ መዓወነት 360 ቶን ለፈስደ አስማም ባልዒን ዲብ ካርጅ እንዴ ትለአካ ከም ትነወካ፣ 100 ቶን ለትፈናተ ጅንስ ግዱፍ ህዬ ከም ነዳ፣ ውሑድ እብ ሐዲስ እንዴ ትሰነዐ ዲብ መንፈዐት ለልውዕል እበ አርድየት ከም ጠፍሐት ወደሐ። ሓለት ክስሔ ሀዋ መዲነት አስመረ እበ ከስስ ዲበ ሀበዮ ሐብሬ፣ ምን ሰነት 2019 እስክ ሰነት 2024 ዲበ ገብአት ድራሰት፣ እምበል ዲበ ወራሓት ማርስ ወጁን እብ ሰበብ ኤተቢት ለመጽእ ክስሔ ወጋዛት ዴረት ለፈርህ ከም ኢኮን፣ ወለድራሰት ዲብ መዲነት አስመረ ወመዳይን ብዕድ እግል ተአተላሌ ከምቱ ሐበራ። እት ደንጎበ አሰይድ ክብሮም ዲብ ሕፍዘት ማይ፣ ትርበት ወሸትል ለልትሰርገል አሽቃላት እበ ትወቀለት እግል ለአተላሌ ወክሉ ሙጅተማዕ እበ ለሻርክ ገበይ እግል ልትነዘም ትፋና። ሐምደከ ሳልሕ ገማ። እት ቤት ከበር ምን ንትዐዴ፣ እት አቅሊም ጋሽ ባርከ ውርስ ዓዳት እንዴ ታየነ ወደረሰ ዲብ አጅያል እግል ልሕለፍ ዲበ ልትሰርገል አሽቃል ዶር መጅተማዕ እብ ዓመት ናይ ሸባብ ወሰብ መቅደረት ህዬ ፍንቲት እግል ሊዚድ፣ ዲብ ዮም 11 ኦጎስት ዲብ ባርንቶ ዲበ ገብአ እጅትማዕ ሊከት ቀደመት። እትሊ ቅስም ዓዳት ወርያደት ምስል መአሰሳት ሕኩመት ብዕድ እንዴ ተዓወነ፣ ዲብ ሕፍዘት ለልተምተም ወለኢልተምተም ውርስ ዓዳት እንዴ አተንከበ ለወድዩ ካድም ወፍገሪቱ እንዴ ቀየመው፣ ዲብ ናይለ መጽእ ወክድ በራምጅ ለሀድገው እቱ እጅትማዕ፣ ምዲር ዓም ናይለ ቅስም አሰይድ እድሪስ ሳልሕ እብ ሰብ መቅደረት ለልትመርሐ ልጃን እንዴ ቄመያ፣ እበ ገብእ ናይ ድራሰት ወታያን ሽቅል ብዙሕ ብቆት ስሪት ሻበቱ ለዐለት ውርስ ዓዳት እብ ዋጅብ እንዴ ትወሰቀ ዲብ አቅሊም ወወጠን እግል ልትርኤ ክምሰል ቀድረ ሸርሐ። አሰይድ እድሪስ ሳልሕ እንዴ አትለ፣ ዲብ ረአስለ ዲብ ቀበት አቅሊም ለገብእ ወራታት ድራሰት ለገብአት እቱ፣ ናይ ዓዳት ወጠቢዐት አርዛቅ ለአትአምር ጽበጥ ክምሰል ክል ሰነት ዲብ መህረጃን ወጠን እብ ሸባብ ልትቀደም ክምሰል ጸንሐ፣ እብ ፍንቲት ለልተምተም ወለኢልተምተም አስሉ እንዴ ኢለአበዴ፣ እብ ብስር ወፈን ክምሰል ልትሸራሕ ዲበ ገብእ ለሀለ ወቀይ፣ ዶር መጅተማዕ ወልጃን ዐቢ ክምሰልቱ ወደሐ። መሻርከት እብ ጀሀቶም፣ እብ ደረጀት እዳራት ደዋይሕ ለገብእ ጅግረ ዓዳት እግል ልተላሌ ወልፍያሕ፣ እንብትት ለህሌት ሳምን ዓዳት ቆምያት እግል ተአተላሌ ወታያን ወድራሳትመ እብ ገበይ ንዝምት እግል ልግባእ ለልብል አራእ እንደ ቀደመው፣ ሕፍዘት ውርስ ዓዳት እግል ጀሃት ፍንቱይ ሌጠ ለተርፍ ዳይ ሰበት ኢኮን፣ ሐዞት ክል መዋጥን እግል ቲዚድ ትፋነው። እት ምዴርየት አቆርደት እብ ፈርዕ ዐመል ወመንገፎ እጅትማዕየት አቅሊም ጋሽ በርከ ለትነዘመት ዲብ አዳቃብ ዕላቃት ሽቅል እብ ዓመት ፍንገ ሸቃላ ወመሽቅየት ለሀለ እቡ ዕላቃት ህዬ እብ ፍንቲት እቱ ለአተንከበት መሓደረት ተህየበት። እተ ዲብ ዮም 6 ኦጎስት እግል ሸቃላ ወሰብ መአሰሳት ለተህየበት መሓደረት መስኡል ውሕደት ሽቅል አሰይድ መብረህቱ ረዘነ፣ ዲበ ለሓለፈየ ልእከት ሰብ መአሰሳት ወሐይበት ሽቅል ዐቦት መአሰሳት ዲብ በቃዐት ሸቃላ፣ ሕድርኖት ወከደማት ሰኒ ክምሰል ተአተንክብ እንዴ ፈሀመው እግል ልክደሞ ዲበ አትፋቀደ። አወላይ ቃዲ ቤት ፍርድ ዐመል ወመንገፎ እጅትማዕየት አቅሊም ጋሽ በርከ አሰይድ ተክሌ አከሎም እብ ጀህቱ፣ ሸቃላ ሕቁቆም እንደ ተሐፈዛ ደማነት ለቡ አግቡይ እቡ ለሸቁ እበ አርደት እግል ትጥፋሕ እግሎም፣ ሸቃለ ህዬ ለልጠለብ ምኖም ዋጅብ እንዴ አትመመው፣ እግል ዐቦት መአሰሳቶም እብ ቀልብ ናሴሕ ወመትሰባል እግል ልክደሞ ክምሰል ወጅብ እንዴ ሸርሐ፣ እብ አምር ልግበእ ወኢአምር ዲብ ሸቃላ ለጀረ ዝልም አው ዐገብ ምስዳር ቃኑን ክምሰል ትትነሰእ እቱ ሸርሐ። ሙዲር ምዴርየት አቁርደት አሰይድ ኢሳቅ ጥዑም ህዬ፣ ለመሓደረት ዲብ ዕላቃት ሽቅል ለዐለ ፈሀም እንደ ወቀለት፣ ፍንገ ሸቃለ ወሃይበት ሽቅል ለትትረ መክሐዳ ሐል እግል ትርከብ ዶር ክምሰል ለሀለ እግለ እንደ ሐበረ፣ እግል ተአተላሌ አተንብሀ። እት ምዴርየት ማይ ምነ ለሀለ መርከዝ ሸቲል አትካሮ፣ ጠለብ አሽትል ለለአታምም መዳሊት እንደ ወደ፣ በራምጅ ገማል እግል ልትዐወት ዶር ዐቢ ቀድም ክምሰል ሀለ ተሐበረ። ለመርከዝ ሸቲል ዮም ዓመት ለልትሰርገል ወራታት ሸቲል ዕጨይ እግሉ ዝያድ 170,000 አሽትል ክምሰል አዳላ፣ መብዝሑ ህዬ ምስለ ድዋር ለገይስ 22 ጅንስ ዕጨይ አስል ወሐዲስ ዕጨይ ለሸምል ክምሰልቱ፣ ወኪል በዐል ሰልጠት ዕጨይ ወሐይዋናት ከደን አሰይድ መዓሾ ጎይትኦም ሸርሐ። ለአሽትል እብ አፍራድ ወፊራሮ ደረሰ ገማል ከረም ዲብ ድዋራት ጉልሑይ፣ ሕዛእ ወመዓብድ ልትሸተል ክምሰል ሀላመ አፍሀመ። እሊ ክነ ዲብ እንቱ፣ ዲብ ምዴርየት ጸሮነ ሸቁ ለህለው ደረሰ ፊራሮ ገማል ከረም ለተህየበዮም ሽቅል ሕፍዘት ማይ ወትርበት እብ ዋጅብ ሸቅዉ ክምሰል ህለው በዐል መቅደረት ሐርስ መሀንድስ ዜና ግርማይ ሐበረ። ለደረሰ ዲብ ሽቅየት አክረት ወአሽረዐት ሸቲል ወሺቀር ዕጨይ ክምሰልሁመ እት አትሳናይ አክረት ወአሽረዐት ሸቁ ክምሰል ህለውመ ተአመረ። እሊ አስክ እለ ህዬ ሐደ 30 ኪሎ ሜትር አክረት ወ549 ሜትር ሙካዕብ አሽረዐት ወዝያድ 900 እግል አሽትል ለገብእ ሕፈር ክምሰል አዳለው ተአመረ። ሓይሳም ወሓይሳት ሐቆለ መዐደይት ህዬ ብአክባር ካርጅ አቀብለኩም። ድግማን አርሕብ ብኩም። አክባር ካርጅ፣ ማሊ ወጋብሆት እርሃብ። ዴሽ ማሊ ዲበ ሐልፈየ ሰለስ አምዕል ዲብ ምግባይ እንክር ዐዱ እበ ወደዩ ዐመልያት ዝያድ 50 ስሉሓም እርሃብይን ክምሰል ቀትለ ሐበረ። ለዐመልያት በሊስ ዲብለ መርከዝ ዐስከሪ ለገብአ ህጁም ክምሰልቱ ዝያድ ቅያዳት ዴሽ ለዐድ ሸርሐው። ዴሽ ማሊ እትለ ዐመልያት ሐዲስ አስልሐት ወመካይን ብዞሕ ክምሰል ሳለባመ እት እሙር ሀላ። እስክ እለ ህዬ ዐደዶም ለኢተአመረ ብዝሓም ምን ዐሳክር ማሊ ክምሰል ቀተለው ልትሸራሕ። ዴሽ ማሊ ሀደፍ ለወደ ህጁማት እርሃብ ዲብ ዘይድ መጽእ ክምሰል ሀላ ለወደሐ ተቃሪር፣ ዲብ ዮም 19 ጁላይ እበ ገብአ እሊ ለመስል ህጁም ምን ልውሕዶ 30 ዐስከሪ ክምሰል ቀተለው ወዝያደ 69 ብዕዳም ክምሰል ጃርሐው ለከበር እብ ተውሳክ ወዴሕ። ቅብለት ኮርያ ክምሰል በሊስላ አሜሪካ ወግብለት ኮርያ እግል ሊደያሁ አማት ለህለያ ተድሪብ ዐስከሪ ሕበር ዮም 12 ኦጎስት ጀርበ ባለስቲክ ሚሳይል ወዴት። ለሚሳይል ዐዱ እግል ትምጸእ ለትቀድር ፈርሀት አምን እግል ትጋቢህ ለሰደ ክምሰልቱ ለሸርሐ ርኢስ ቅብለት ኮርያ ኪም ጆንግ ኡን አስልሐት ብዕድመ እግል ትጀርብ ክምሰልቱ ሕዙር ሀላ። አሜሪካ ወግብለት ኮርያ ምን ዮም 17 እስክ ዮም 27 ኦጎስት ለልአተላለ ተድሪብ ሕበር እግል ሊደያ ልዳለያ ክምሰል ህለያ እት ልትአመር፣ እትሊ ተድሪብ ዐስሮታት አላፍ ዐሳክር ክምሰል ለአሻርካ ውድሓት ህለያ። ቅብለት ኮርያ ለተድሪብ ምን ቀዳመ ክምሰል ሰቀቱ፣ አሜሪካ ወግብለት ኮርያ ላኪን ድወል ብዕድ ለተምትም ወህድፍ ለወደ ክምሰል ኢኮን ለሐብራ። ተድሪብ ሕበር አሜሪካ ወግብለት ኮርያ ሰበብ መሻክል አምን ሽቢህ ጀዚረት ኮርያ ክምሰልቱ ቅብለት ኮርያ ምን ቀዳመ ተአተንቢህ ጻንሐታ። ናይ ደንጎበ ከበር ቬኔዙዌላ ወእስራኤል። ቬኔዙዌላ ወእስራኤል እግል 17 ሰነት ብትክት ለዐለት ዲፕሎማስየት ዕላቃት ዐዶታተን ክም በዲረ እግል ልብለሳሀ ክምሰል አተፈቀያ ሸርሐያ። ለእትፋቅየት ውዘራእ ካርጅየት ክልኤ ለዱለት ወድዉ ለጸንሐው እጅትምዓት እቱ ክምሰል ትባጽሐት ተአመረ። ክም ክፋል ናይለ እትፋቅ ዲፕሎማሲ ወራታት ቆንስልየተን እግል ለአንብት ክምሰልቱመ ለክልኤ ዱለት እት እሙራት ህለያ። ሕኩመት ቬኔዙዌላ እስራኤል ዲብ ፈለስጢንይን ትታብዑ ለህሌት ዐገል እንደ ትቃወመት፣ ዲብ ሰነት 2009 ምስለ ዐድ ለዐለት እግለ ዕላቀት ክምሰል በትከት ተቃሪር ለአፍህም። ከሐይሳም ወሐይሳት መተቅብለት አክባር እግል አትምም ለዐበየ ርእሱ እግል እድገም እግልኩም። ርዝቅ ድዋር ደማን ለቦ አግቡይ መትነፋዕ እግል ለሀለ እግሉ ሊከ ቀደመት። እት አቅሊም ጋሽ ባርካ ውርስ ዓዳት እንደ ታየነ ወደረሰ ዲብ አጅያል እግል ልሕለፍ ለገብእ ሽቅል ለቀይም እጅትማዕ ገብአ። እት ምዴርየት አቁርደት እብ ፈርዕ ዐመል ወመንገፎ እጅትማዕየት አቅሊም ጋሽ ባርካ ለትነዘመት መሓደረት ዕላቀት ሸቃላ ወመሽቅየት ተህየበት። ምን አክባር ካርጅ፣ ዴሽ ማሊ እበ ወደዩ ዐመልያት ዝያድ 50 ስሉሓም እርሃብይን ክምሰል ቀትለ አትአመረ። ቅብለት ኮርያ ዮም 12 ኦጎስት ጀርበ ባሊስቲክ ሚሳይል ወዴት። ቬኔዙዌላ ወእስራኤል እግል 17 ሰነት በትክት ለዐለት ዲፕሎማስያይት ዕላቀተን ክም በዲረ እግል ልብለሳሀ ለአተፍቃ። ሓይሳም ወሓይሳት እግል እለ ሰዓት ዱሉይ ለዐለ አክባር እትለ ተምም። ወቅት ኬር ወበርከት ምስለ ልተላሌ በራምጃትና።